ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܐܝܟܐ ܕܝܬܘܢ. ܒܐܬܝܐ ܝܘܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܘܫܘܚܠܦܐ ܕܬܪܝ ܡܢ ܩܠܐ ܕܐܫܬܐ، ܗܘ ܕܝܠܗ ܪܫ ܩܠܐ، ܩܠܐ ܕܗܪܓܠܐ ܬܒܬ، ܘܗܪ ܐܘܢ ܝܠܗ ܫܡܐ ܕܩܠܐ. ܒܚܙܝܬܘܢ ܐܘܐ ܩܠܐ ܝܐܬܐ ܓܘ ܩܠܐ ܕܨܦܪܐ ܕܣܗܕ̈ܐ، ܝܐܬܐ ܓܘ ܥܐܕܐ ܕܩܝܡܬܐ ܕܓܘܓܝ، ܐܘܐ ܩܠܐ ܪܒܐ ܕܝܠܗ ܝܐܬܐ ܙܐ ܓܘ ܚܕ ܚܕ ܓܗܐ ܓܘ ܡܘܬܒܐ ܕܠܠܝܐ ܬܪܝ ܒܬܘܢ̈ܐ ܡܢܗ ܝܐܡܪܝ، ܕܪܡܫܐ ܕܚܕܒܫܒܢ̈ܐ. ܐܗܐ ܩܠܐ ܪܒܐ ܒܣܝܡܐ ܝܠܗ ܘܪܒܐ ܚܫܢܐ ܘܪܒܐ ܡܕܢܚܝܐ ܝܠܗ. ܗܕܟܐ ܝܠܗ ܩܠܐ: ܫܡܥ ܐܠܗܐ ܘܪܚܡ ܥܠܝܢ، ܗܪܓܠܐ ܬܒܬ ܡܢ ܚܘܒܝ، ܘܬܡܢ ܠܝܬ ܐܬܪܐ ܠܬܒܬܐ. ܗܘܝܬ ܠܝ ܐܒܝܕܐ ܡܬܪܝܗܘܢ ܥܠܡ̈ܐ، ܡܪܘܐ ܐܠܗܐ ܪܚܡ ܥܠܝܢ. ܡܪܝܐ ܗܘܐ ܠܝ ܥܕܘܪܐ، ܦܢ ܥܠܡܐ ܡܕܡ ܕܠܐ ܝܬܪܬ. ܐܙܠܢ ܬܡܢ ܣܦܝܩܐܝܬ، ܘܠܥܝܢ ܟܠ ܒܪܢܫ ܣܘܪܚܢܐ ܡܬܓܠܐ. ܡܪܝܐ ܐܠܗܐ ܘܪܚܡ ܥܠܝܢ. ܥܠܝܐ ܝܗܒ ܩܠܐ، ܩܠܐ ܕܦܪܘܩܢ ܫܡܥܐ ܕܒܟܬܘ̈ܬܐ، ܩܪܐ ܘܡܠܒܐ ܠܚܛܝ̈ܐ، ܕܠܘܬܐ ܢܝܬܘܢ ܘܚܪܘܪܐ ܢܣܒܘܢ، ܡܪܝܐ ܐܠܗܐ ܘܪܚܡ ܥܠܝܢ. ܐܙ ܓܫܝܩܢ ܡܢ ܥܘܢ، ܐܫܝܓܝ ܠܩܢܘܡ ܕܬܟܬܡ، ܡܢ ܨܬܐ ܕܥܘܠܐ ܘܕܚܛܝܬܐ. ܒܪ̈ܚܡܐ ܕܛܝܒܘܬܟ ܚܠܢ ܘܢܘܬܡ ܪܩ، ܡܪܘܐ ܐܠܗܐ ܪܚܡ ܥܠܝܢ. ܗܠܒܬ ܐܢܝ ܒܬܘܢ̈ܐ ܟܠܗ ܗܡܙܘܡܐ ܝܢܐ ܒܣ ܬܝܒܘܬܐ ܓܘ ܕܐܗܐ ܥܠܡܐ، ܣܒܒ ܒܐܡܪܐ ܝܠܗ ܐܚܪܢܐ ܓܘ ܕܗܘ ܐܬܪܐ ܐܚܪܢܐ ܠܝܬ ܬܝܒܘܬܐ. ܐܚܢܢ ܠܝܬ ܠܢ ܐܚܪܢܐ purgatory ܝܢ ܬܝܒܘܬܐ ܓܘ ܕܗܝ ܥܠܡܐ ܐܚܪܢܐ. ܒܐܡܪܐ ܝܠܗ ܐܢܐ ܠܐ ܬܘܒܢ ܓܘ ܕܐܗܐ ܥܠܡܐ، ܒܬ ܬܠܩܢ ܡܢ ܬܪܘܢܬܐ ܥܠܡܐ. ܝܥܢܝ ܐܘܐ ܥܠܡܐ ܗܘܐ ܠܗ ܩܐܠܝ ܚܘܣܪܢܐ ܐܘܦ ܗܘ ܥܠܡܐ ܐܚܪܢܐ. ܒܐܡܪܐ ܓܘ ܕܐܗܐ ܥܠܡܐ ܡܢܕܝ ܠܐ ܡܙܕ، ܝܢ ܠܐ ܕܩܪ. ܒܬ ܐܙܠܢ ܬܡܐ ܣܦܝܩܐ. ܒܐܡܪܐ ܬܡܐ ܦܘܠܚܢܐ ܕܟܠ ܒܪܢܫܐ ܦܝܫܝ ܓܠܝܐ، ܡܪܝܐ ܐܠܗܐ ܥܒܕ ܪ̈ܚܡܐ ܥܠܢ. ܚܪܬܐ ܒܐܡܪܐ ܝܠܗ ܩܠܐ ܕܦܪܘܩܐ ܦܝܫܐ ܝܠܗ ܫܡܝܥܐ ܒܟܬܒ̈ܐ، ܕܒܩܪܝܐ ܝܠܗ ܘܝܗܒܐ ܝܠܗ ܠܒܐ ܠܚܛܝ̈ܐ. ܠܟܣܠܗ ܐܬܝ ܘܚܪܘܪܐ ܘܚܘܪܪܐ، ܝܥܢܝ حرية ܒܬ ܫܩܠܝ، ܡܪܝܐ ܐܠܗܐ ܘܪܚܡ ܥܠܝܢ. ܚܒܪ̈ܢܐ ܪܒܐ ܒܣܝܡ̈ܐ ܝܢܐ، ܡܓܕ. ܘܐܢܝ ܒܚܙܝܬܘܢ ܐܚܘܢܘ̈ܬܝ ܝܢ ܒܥܝ ܙܡܪܝ ܠܗܘܢ ܝܬܐ ܓܘ ܟܠ ܡܘܬܒܐ ܕܠܠܝܐ ܝܘܡܐܝܬ ܐܝܬܠܢ ܚܕ ܡܢ ܕܐܢܝ ܫܘܚܠܦ̈ܐ ܕܩܠܐ ܝܬܐ. ܡܪܢ ܒܪܟ ܠܘܟܘܢ ܒܨܠܘ̈ܬܐ ܟܠ ܐܢܝ ܕܝܢܐ ܥܒܕܐ ܐܢܝ ܡܘܬܒ̈ܐ، ܘܟܠ ܩܕܝܫ̈ܐ ܕܥܕܬܐ ܐܝܟܐ ܕܝܢܐ، ܥܕܬܐ ܓܠܒܢܬܐ ܕܝܠܗ ܓܘ ܫܡܝܐ، ܕܝܠܗ ܡܫܒܘܚܐ ܠܡܪܝܐ ܒܠܝܠܐ ܘܐܝܡܡܐ ܘܨܠܘܝܐ ܒܘܬ ܚܛܪܢ، ܘܥܕܬܐ ܕܥܠ ܐܪܥܐ ܕܝܠܗ ܦܠܫܐ، ܗܠ ܐܝܓܗ ܕܐܘܦ ܐܝܢ ܚܝܕܐ ܥܡ ܥܕܬܐ ܕܫܡܝܐ، ܝܗܒܠ ܠܗ ܡܪܢ ܓܘ ܕܐܗܐ ܙܒܢܐ ܕܚܝܚ ܩܕܝܫܘܬܐ ܘܕܟܝܘܬܐ، ܣܒܒ ܡܓܕ ܥܠܡܐ ܒܛܝܠܐ ܝܠܗ ܘܐܙܠܢܐ، ܘܗܝܟ ܡܢܕܝ ܠܐ ܝܢܐ ܒܠܚ ܡܢܢ ܐܠܐ ܗܘ ܡܢܕܝ ܨܦܝܝ ܕܥܒܝܕ ܠܢ ܩܐ ܚܩܪܐ ܕܡܪܢ، ܘܦܘܩܕܢ̈ܐ ܕܢܛܪܢ. ܡܪܢ ܒܪܟ ܠܘܟܘܢ ܘܥܡܘܟܘܢ. ܕܟܪܝܬܘܢ ܠܝ ܐܢܐ ܪܓܐ ܒܛܝܠܐ ܘܐܙܠܢܐ ܘܬܘܬܒܐ ܝܘܚ ܐܒܗ̈ܬܝ ܡܕܢܚܝܐ، ܘܗܠ ܐܝܓܗ ܕܬܦܩܚ ܒܝܘܟܘܢ ܒܚܠܩܬܐ ܐܚܪܬܐ ܕܡܪܢ ܝܗܒܠ ܠܢ ܚܝ̈ܐ ܘܚܝ̈ܐ ܚܡ̈ܐ.